ଭିତରେ ଭିତରେ ସବକର୍ ମାନେ ଦୁଃଖ ସୁଖ ବୁଝନ୍ ଆଜ୍ଞା। ଅନୁରୋଧ କରବି ସୁପ୍ରିୟା ଭୋଇ, ଅନୁରୋଧ କରବି ମଞ୍ଚକୁ ଆସବେ, ସୁପ୍ରିୟା ଭୋଇ, ସୁପ୍ରିୟା ଭୋଇ, ଅନୁରୋଧ କରବି ମଞ୍ଚକୁ ଆସବେ। ଧନ୍ୟବାଦ ଆଜ୍ଞା, ପ୍ଲିଜ୍। ଆଉ ଜଣେ ଆମର ଆଜ୍ଞା ଅନୁରୋଧ କରବି, ଜଗମୋହନ ଆଜ୍ଞାକେ ଗୋଟେ ଜୋରଦାର ଗୋଟେ ତାଳି ଲଗାଯିବା ତାଙ୍କର ଲାଗି, ପ୍ଲିଜ୍, ଗୋଟେ ଜୋରଦାର ଗୋଟେ ତାଳି ମାରବା ଆଜ୍ଞା। ତ ବର୍ତ୍ତମାନ ମୁଇଁ ଆମର ନାନୀ ମାନକେ ମୁଇଁ ଅନୁରୋଧ କରୁଛେଁ, ଆପଣଙ୍କର ଦେଖୁନ୍ ଆଜ୍ଞା, ଯାହା ବି ହଉ ଆପଣଙ୍କର ମାଟିରେ ଏତେ ବଡ଼ ସୁନ୍ଦର କଳାକାର ମାନେ ଆସି ଆଜି ପରିବେଷଣ କଲେ, ଆପଣମାନେ ଏତେ ସୁନ୍ଦର ପ୍ରୋଗ୍ରାମ ରଖିଛନ୍, ଗୋଟେ ଖୁସିର କଥା ହେ। ତ ତାଳି ଲଗାବା, ଇଆଡ଼େ ଆସୁନ୍, ଟିକେ ଆସୁନ୍ ଆଜ୍ଞା, ମୁଇଁ ଅନୁରୋଧ କରବି। ହଁ ଆଜ୍ଞା। ଠିକ୍ ଅଛେ, ମୁଇଁ ଅନୁରୋଧ କରବି, ଆଉ ଆମ କମିଟିର ଭଉଣୀମାନେ, ପ୍ଲିଜ୍, ନା ତ ନାଇଁ ନ, ପ୍ଲିଜ୍ ମୁଇଁ ଅନୁରୋଧ କରବି, କେତେ ଜଣ। ଏ ନନି ଚିଠି ପକା ବାସି ପଖାଳ ଗୋ, ନୁନ୍ ମିରିଚା। ନମସ୍କାର, ସମସ୍ତଙ୍କୁ ମୋର ନମସ୍କାର। ଆଜି ଦୁର୍ଗା ପୂଜା ଆୟୋଜିତ ଉପଲକ୍ଷେ ଆମ ଗାଁରେ ଏତେ, କେନ୍ଦୁପଡ଼ା ଗ୍ରାମରେ ଏତେ ଖୁସିରେ ଗୋଟେ ମାନେ କଣ ଏତେ ପ୍ରୋଗ୍ରାମ ଗୋଟେ କଲେ, କେତେ ଖୁସି ଲାଗୁଛେ। ଆଉ ମତେ ଇନଭାଇଟ୍ କରିକି, ଡାକିକି ମତେ ଦି ପଦ କହିବାର ଲାଗି ସୁଯୋଗ ଦେବାରୁ ମୁଁ ବହୁତ ଖୁସି। ଆଉ ନିଜେ ବି ମାନେ ନିଜକୁ ବି ବହୁତ ଧନ୍ୟ ମନେ କରୁଛି। ଆଉ ଯେବେ ବି ମୋର ମାନେ ମତେ ଯେବେ ବି ମୋର ଦରକାର ପଡ଼ବା, ସବୁବେଳେ ମୁଇଁ ତମର ସାଙ୍ଗେ ଅଛେଁ। ସବୁ ସୁବିଧା ଅସୁବିଧାରେ ମୁଁ ସବୁବେଳେ ସାହାଯ୍ୟ କରିବି। Thank you. ଯେ ଆମର ଯେତେ ବି ପାର୍ଟିସିପେଣ୍ଟ କରିଥିଲେ, ସେମାନଙ୍କୁ ମୁଇଁ କହବାକେ ଚାହୁଁଛେଁ, ଆମେ ଯେହେତୁ ଆଇଛୁ ଇ ଜାଗାରେ ଡ୍ୟାନ୍ସ କରବାର୍ ଲାଗି, ତ ଡ୍ୟାନ୍ସର ମାନେ ଇଟା ନାଇଁ ଯେ ଆମେ ଫାର୍ଷ୍ଟ ପ୍ରାଇଜ୍ ପାଇମୁ, ସେକେଣ୍ଡ ପ୍ରାଇଜ୍ ପାଇମୁ। ଯାହା ବି ନାଚିଲେ ଆମକୁ ଏଣ୍ଟରଟେନମେଣ୍ଟ କରିବେ, ବହୁତ ଖୁସିର କଥା। ଏଇନା ଯେତେ ବି ଆଇଛନ୍ ଆମର ଟୋଟାଲ ଆମେ କେନ୍ତା ଲାଗୁଥିଲା, ମାନେ ପ୍ରୋଗ୍ରାମ ଆଜି ସକ୍ସେସ୍ ହେବା କେନ୍ତା ଲାଗୁଥିଲା? ମେଘୁଆ ପାଗ ବି କରିଥିଲା, ମାନେ ଟଙ୍କା ପଇସା ଠୁଲା କେନ୍ତା ହେଇଥିଲା ବାବୁ, ଭାବି ନାଇଁ ପାରବା ଆଜ୍ଞା। ନମସ୍କାର। ମୁଇଁ ତ ଆଜ୍ ଭାବୁଥିଲି ଯେ ମୁଇଁ ଦୁର୍ଗାକେ ଯେନ୍ ମା'କେ ମୁଇଁ ଇଟା ଦୁଆ ମାଗୁଥିଲି ଯେ ଆଜ୍ ବର୍ଷା କେନେ ହୋ ବୋଲିକରି। ଆର୍ ଆପଣ ଆସିପାରବେ କି ନାଇଁ ବୋଲି ବହୁତ ପୁରା ଚେଷ୍ଟା କରୁଥିଲି, ଆସିପାରବେ ନାଇଁ, ହେଥିଲାଗି ଆପଣ ଆନି ଦେଇଥିଲି ଘରକେ। ବହୁତ ଧନ୍ୟବାଦ। ପୁରସ୍କାର ଆଉ ତିନଟା ହଉଛେ ପୁରାପୁରି ଯେନ୍ଟା କି ମାନେ କ୍ୱାଲିଟିରେ ଆମର କେନ୍ଦୁପଡ଼ାରେ ଯେନ୍ଟା କି ତିନଟା ପୁରସ୍କାର ଥିଲା, ସେଟା ଥିଲା ଶାନ୍ତନୁଙ୍କ ପୁରସ୍କାର ଦୁଇଟା ମଧ୍ୟ ଅଛେ। ତ ଯେନ୍ଟା କି 5 ନମ୍ବରରେ ଅଛନ୍ ଆମର, ଯେନ୍ଟା କି ପଞ୍ଚମ ପୁରସ୍କାର ପାଇବେ, ବହୁତ ସୁନ୍ଦର ଗୋଟେ କଳାକାର, ଯେନ୍ଟା କି ଆପଣଙ୍କର ଅଞ୍ଚଳର ବହୁତ ସୁନ୍ଦର ତାଙ୍କର କଷ୍ଟ୍ୟୁମ ଥିଲା, ତାଙ୍କର କୋରିଓଗ୍ରାଫର ଥିଲା, ତାଙ୍କର ଗୀତ ବି ସୁନ୍ଦର ଥିଲା। ତ ଆସୁନ୍, ଡାଇମଣ୍ଡ ଡ୍ୟାନ୍ସ ଗ୍ରୁପ୍ ଚିତରଭଟାର କଳାକାର ଅନୁରୋଧ କରିବି, ପଞ୍ଚମ ପୁରସ୍କାରରେ ସେମାନେ ଘୋଷଣା ହେଇଛନ୍। ତ ତାଳି ଗୋଟେ ବାଜବା ଜୋରଦାର। ଆଉ ସେ ଟ୍ରେନ୍ ସେ ଗୋଟେ ବହୁତ ସୁନ୍ଦର କଳାକାର ମାନେ ଆଜ୍ଞା, ଗୋଟେ ଲୋକ ଗୀତ, ଗୋଟେ ପରମ୍ପରାକେ, ଗୋଟେ ଚାଷୀର ଗୀତ ନେଇକରି ଆସିଥିଲେ ଆଜ୍ଞା। ବଗାରର କଳାକାର ଭରଦେବ ଡ୍ୟାନ୍ସ ଗ୍ରୁପ, ଭରଦେବ ଡ୍ୟାନ୍ସ ଗ୍ରୁପ, ବଗାରର କଳାକାର। ଅନୁରୋଧ କରିବି ଭରଦେବ ଡ୍ୟାନ୍ସ ଗ୍ରୁପ ବଗାରର କଳାକାରକେ ଆଜ୍ଞା, ଟିକି ଷ୍ଟାର ଡ୍ୟାନ୍ସ ଗ୍ରୁପ, ଟିକି ଷ୍ଟାର ଡ୍ୟାନ୍ସ ଗ୍ରୁପ। ଅନୁରୋଧ କରିବି ଟିକି ଷ୍ଟାର ଡ୍ୟାନ୍ସ ଗ୍ରୁପ। ଘୁଞ୍ଚିତରା ଲାଗିବ, ଠିକ୍ ଅଛେ। ହଁ, ଠିକ୍ ଅଛେ, ଚଲବା, କିଛି ନାଇଁ। ଅନୁରୋଧ କରିବି ଟିକି ଷ୍ଟାର ଘୁଞ୍ଚିତରାର କଳାକାର ମାନେ ଜୋରଦାର ଗୋଟେ ତାଲି ବାଜବା। ଟିଟଲାଗଡ଼ ଆଡ଼ରୁ ଆସିଥିଲେ ଆଜ୍ଞା ମାନେ, ବହୁତ ସୁନ୍ଦର ମାନେ ତାଙ୍କର ଡ୍ୟାନ୍ସ ବି ଥିଲା, ଯେନ୍ଟା କି ଥାର୍ଡ ପୁରସ୍କାର ପାଇଛନ୍, ଥାର୍ଡ ପୁରସ୍କାର ଯେନ୍ଟା କି ତୃତୀୟ ପୁରସ୍କାର ପାଇଛନ୍ ଟିକି ଷ୍ଟାର ଡ୍ୟାନ୍ସ ଗ୍ରୁପ। ଆମର ଇ ପୁରସ୍କାର ଦେବେ। ଧନ୍ୟବାଦ। 12 ବାଜିଲା ତ ଯିମା। ଆଜ୍ଞା। ବହୁତ ସୁନ୍ଦର ଗୋଟେ କଳାକାର, ଯେନ୍ କଳାକାର କି ମାନେ ବହୁତ ମଚାନରେ ତାଙ୍କର ନାଁରେ ଆଉ ତାଙ୍କର ଅଞ୍ଚଳରେ ନାଁ କମେଇଥିବା ଜଣେ ଏମିତି ଗୋଟେ କଳାକାର। ଆଉ କେନ୍ ସେ ବରଗଡ଼ର ଆସିଥିବା ଭାଗ୍ୟଶ୍ରୀ, ଅନୁରୋଧ କରିବି, ବରଗଡ଼ର କଳାକାର ଭାଗ୍ୟଶ୍ରୀ। ଅନୁରୋଧ କରିବି, ଭାଗ୍ୟଶ୍ରୀ, ବରଗଡ଼ର କଳାକାର। ସୂଚନା, କାଲି ରାତିରେ ଜଣେ ବ୍ୟକ୍ତି ସକାଳ କୁହାଲା। ପ୍ରଥମ ପୁରସ୍କାର ଗୁଟେ ସୁନ୍ଦର କଳାକାର ମାନେ ପାଇଛନ୍, ଯେନ୍ କଳାକାର କି ତାଙ୍କର ୟୁଟ୍ୟୁବ ବା ଆଲବମରେ ଆପଣମାନେ ଦେଖିଥିବେ, ଜୋରଦାର ତାଳି ମାରବା। ଅନୁରୋଧ କରିବି, ଲିଟୁଲ ଭଞ୍ଜ, ହ୍ୟାପି ଡ୍ୟାନ୍ସ ଗ୍ରୁପ। ତାଳି ଗୋଟେ। ଆମର ଇ ପୁରସ୍କାରଟା ଦେବେ ଆମର ସଞ୍ଜୁଲତା ଭୋଇ ସରପଞ୍ଚ। ତ ଜୋରଦାର ଗୋଟେ ତାଳି ମାରବା ଅନୁରୋଧ କରବି। ଦାଦାମାନେ ଟିକେ ରହିଯାଉନ୍ ସେ ପାଖେ, ଟିକେ ଫଟୋ ବନାବନି ହେଇଯିବା। ଧନ୍ୟବାଦ। ତ ମୁଇଁ ଅନୁରୋଧ କରବି ମୋର ଭାଇମାନେ ଟିକେ ପ୍ଲିଜ୍ ଆପଣ ଟିକେ କହିବେ ଆଜ୍ଞା, ମାନେ ପ୍ରଥମ ଯିବାର ଆଗରୁ ଯେତେ ବି ଅଡିଏନ୍ସ ଅଛନ୍, ସବକେ କହେମି, ଜୋରଦାର, ଜୋର ଆୱାଜରେ କହୁନ୍, ଜୟ ମାତା କି, ଜୟ ମାତା କି। ସବୁଠୁ ବେଶୀ ଧନ୍ୟବାଦ ଦେମି ଆମର ରାଜୀବ ସାର୍ଙ୍କୁ, ଯିଏକି ଆମର କାର୍ଯ୍ୟକ୍ରମକେ ଏତେ ସୁରୁଖୁରୁରେ ଆଉ ବହୁତ ସୁନ୍ଦର ଭାବେ ଆଗକେ ବଢ଼େଇ ନେଲେ। ଆମେମାନେ ଯଦି ବଗି ହେଲେ ପ୍ରକୃତରେ ଆଜି ତାଙ୍କେ ଇଞ୍ଜିନ୍ ଭଳିଆ କାମ କରିଛନ୍। ଆଉ ତାଙ୍କର ଲାଗି ଏତେ ସୁନ୍ଦର ଭାବରେ ପ୍ରୋଗ୍ରାମ ଚାଲିଛେ।